नमस्कार सांग मैंने जय जगन्नाथ। तो आज आपण मानक आज गोटे नुआ जिनस देखेबी कहीं आमर बिल मझिरे आम जमी किणाई बिल मझिरे कि आज शंकर भगवान बाहर मुझे जानी थी बाहर थी। तो बर्तमान आज जाऊे टे आज मकर संक्रांति अच्छी जो पूजा पूजा कराव से तो ननागा चलनी तो मुई खाली बाकी थी बारे की जावाई। तो बर्तमान चलतु देखेबी आपन को केमती बिल मझिरे आम शंकर ठाकुर अच्छा। तो चलतु देखा। देखिए भाई मैंने पूरा बिल मझी दे जाते हे बण मझी कि महादेव बसुँच तो कई के दर्शन हो तो जना ना। तो चलो माँ का आगे चलते देखिए। चलो रास्ता तो देखिए पूरा बिल फाँका मझी दे। चलो जीवा बेटी पुल ठीक अच्छी ना किस भाई अधे फाँका अच्छी अच्छा देखिया देखी चलत भाई मु तो बहुत दिन पर आड़ को आसी कहते पुल फुल भांगा अच्छी देखिए केमती कौन पुलटा है। तो चलो उद्घाटन है चलो पूरा बण के रकम पूरा चाहे हाँ सही दिन प्रथम है तो अच्छा हाँ चलो देखिए पूरा बण मझी दे जाते देख कई तार बस तार चलो आज्ञा हाँ खाल तो जाने पुल अच्छी ना नहीं अच्छी तो से जहाँ भी हो उन्होंने केर को पारे काका पहुँचे लेन जाइए नहीं पूरा बण जंगल भितर देखी चाह तो हाँ कह हाँ चलते हो तो माछ फाछ धर बाड़े चलो चलो ना आमर चलो जल नहीं बाबा से सब चलो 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 भाई मोबाइल टा रखी हाँ पारे की जिमी यार बुड़ पैकेट हाँ ठीक अच्छे तले भी तले तो शुक्ला भी अच्छे ना काद तू ए ऊपर पड़ जा हाँ तल बाटे चल आए ने मोबाइल नहीं दो बनेबू आम करा काद अच्छे ना भी मुन्नू की पिंदी के बड़े जिमी हो छुआ जाओ तू बना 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 तू आगे पारी चला पारी चला तो ऐसा अरे खाला पारी के बसी जी आगु आसले केते कातो केते ये था पूजा होई गलानी ना किछरे न ना आइले चलो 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 याको चल उड़ी पड़ जा दिमाग का जाउ दिन मन तो पाख दे की केरकम जाउ दिन जहाँ कहबू कहते किंतु भाषा रखी अच्छी आई के बणा आइला माने सफा कराई आ तो खाले सुकी जी माछ धरा खाल सुकी जुर माछ धराई धनु कहा को नईरा लोक अछंती बाप शंकर भगवान केडी बइच बण मझिरे की एका बेले गछ भितरे कितनी बण फालमाटी फालमाटी पूरा ताड़ी तुड़ा की निकली किसी रखी केते दूर आ 25 ये जो कार पार्टी सुबला का करना का अरे बण जंगल भितरे बापू पूरा बण भितरे बइजनी मादे माने गोटे रास्ता कराई छेड़ा नी ओ इटा रास्ता
କାଇଁ ହେଇଛି ଭାଇ ପାହାଡି କତିରେ କର୍ମ ଗାଇଛି ମୁଁ ଜାଣିନି। ବାଡ଼ି ଭିତରେ କୋରଭଙ୍ଗା ହେଇଛି ତୁ ଜାଣୁନି? ଖାତାନି ଆଜି ଗଲେ ଖାତା କରିଦେବି ତ। ଆଜ୍ଞା ଆଜ୍ଞା रो ମୁଁ ଆଗରେ ଯାଇ ମା ସାଙ୍ଗରେ ର ପଛକୁ ଘୁରା କୁଳି ହେଇଥିବନି କୋରଭଙ୍ଗା ହେଇଛି କୋରଭଙ୍ଗା ଥିରେ ଖାଇକି ନେଇ ଚାଲ ଫୋନ ପରେ ଇଏ କତର ମାରିଦବା। চলো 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 কুলি সাথে এই না কষে কুলি କଚିଆ ଗୁଳି ସେଇଠି ବାବା ବଇଛନ୍ତି। ଦାଦୁ ଚିନି ପାରୁନ ନାଇଁ ତ ଚିନି ପାରୁନ ମୁଁ ଆଛେ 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 ଠାକୁର ଦୂର ଅଛି। ସେଇଠି ଠାକୁର ସଫା କରାହଉଛି ଭାଇ। ବଣ ହେଇଛି ନା ରେ ଦେଖିବାର ଦେ ସାଙ୍ଗମାନେ ପୁରା ମାନେ ବସିଛନ୍ତି ଏକ ଜାଗାରେ ଯାଇକିରେ ଆଇବା ବି ମୁସ୍କିଲ মোটা বড় বুঝা এটি ঠিক করে কম পাইবে তুমি জানতে পারো সেটা ও খালি হ্যাঁ তো ଦେଖିବାର ଦେ ସାଙ୍ଗମାନେ ଫାଇନାଲି ଆମର ପହଞ୍ଚିଗଲେ ପୁରା ବଟ ଗଛ କେରକମ କିସ ହେଇଛି ପୁରା ଏତେ ବଣ ଭିତରେ ବସୁଛନ୍ତି। ଚାଲନ୍ତୁ ଠାକୁରକୁ ଦେଖୁଛୁ ଆସ କାମ କାକାଟିଆ ବଣ ସଫା କରୁଛନ୍ତି ଠାକୁର ବସୁଛନ୍ତି ବଣ ସଫା ଚାଲିଛି କାହିଁକି ଆମ ନନା କାହିଁ ହେଲେ ନନା ମାନେ ଇଏ ସରିଗଲାନି ନନାଙ୍କର ଦେଖା ନାହିଁ ଦିଦା ବୁଝିଲେ ଦିଦା ବହିଛନ୍ତି ବଣ ମଝିରେ କି ଠାକୁର ବୁଝୁଛନ୍ତି କି ଜାଣିଲେ କି ସେମାନେ ବୁଝିପାରିଲେ ଏତେ ବଣ ଭିତରେ ହଠାତ୍ କରିକି ଜଣା ପଡିଲା ନାଇଁ ୟାଙ୍କ ଭିତରୁ ୟାକିରେ ଭିତରେ ଅଛନ୍ତି କାଇଁ ଉଇଟା କିଡି ଦେଖା ଏଇଟା ଏଇ ଯେ ଉଇ ପଡିଛି ସେଠି ତାର ଭିତରେ ଦେଖିବାର ଦେ ଉଇ ଭିତରେ କିଡି କହୁଛନ୍ତି ମୁଁ ତ ଜାଣି ପାରୁନି ୟାରି ଭିତରେ ଠାକୁର ଅଛନ୍ତି ତା ଭିତରକୁ ପଳେଇବନି ନା ନା ସେପଟେ ଆର ପଟେ ଦେଖାଯିବ ତ ନା କେଇ ଗୋଟେ ଦେଖାଯିବ ଦେଖାଯିବନି ଏମିତି କଣ ଗୋଳି କେ ଠିକ ଅଛି ଆଏ ବଡ଼ ବଡ଼ ଘୋଡ଼େ ଘୋଡ଼େ ଆସି ସଫା କରାଯାଉଛି ନା ତ ନନା ତ ଆମର ଆସିନାହାନ୍ତି ନନା ଆଇଲା ପରେ ଯାଇକି ଯାହା ପୂଜା ପୂଜା ହବ ତ ବର୍ତ୍ତମାନ ନନା ତୋର କେଇଠି ନନା ଆଉଛନ୍ତି କେତେ ବାଟ ଧରୁଛନ୍ତି ନନା କେତେ ବାଟ ଧରୁଛନ୍ତି ହଁ ବ୍ଲକ ତିଆରି ଚାଲିଛି ଆମ ଚେନ୍ନାଇ ଷ୍ଟାଫ ମାନଙ୍କୁ ଦେଖାଣି ହବ ନା ନନା ଆସିଲେ ତାକୁ ସବୁ ସଜ ଫଜ ଚାଲିଛି ଦିଦି ଆସନି ହେନି ଗାଇଲେନି ହଁ ଗାଁ ଦିଦିଙ୍କ ଚାରି ମାଙ୍କଡ଼ ସେଠି ବଇଛନ୍ତି 5 ମାଙ୍କଡ଼ 5ଟା ହନୁ ବଇଛନ୍ତି ବୁଢା ଦବ କହୁଛି ଇଟା କଲା ଚିପ୍ସ ବାଲି ମୋର ସବୁ ଅଛି ବାକି ଖାଲି ସିମେଣ୍ଟ ଆଣା ହବ ମିସ୍ତ୍ରୀ ଏଇଟାକୁ ଭଲି ବନେଇଦବା ତାସଲ କରି ହଁ ପୁରା ବନେଇଦବା ଏଇ ଚାଷୀ ସବୁ ଆଜି ସବୁ ଆମର ଏଠି ବାବା ତ ତା ଭିତରେ ବସୁଛନ୍ତି ପୁରା ଚେର ମାଡ଼ିକି ବଇଛି ତାଙ୍କୁ ମାନେ ବାବା ସେଠି ପୁରା ଚେର ମାଡ଼ିକି ବଇଛନ୍ତି ହଁ ମୁଁ ତ କହୁଛି ଆମ ଆମ ସେ ଯେ ନନା ଯାଇଲେ ମୁଁ ସିଏ ଆଇବି ମାଡ଼େ ଚାଲ ଏବେ ନା ଠିଆ ହେଇଯିବ ଟିକେ ଆସ ଟିକେ ଆସ ଟିକେ ମୋବାଇଲଟେ ଧର ନା ତୋତେ ଆସିତେ ହବନି ଗୋଟେ ଭାଗା ଅଛି ଆଉ ଗୋଟେ ଗୁଟିକା ଅଛି
তো কাটি পকাও আছে ছড়ানি আছে এটা পুরো আছে কবাডি খেলুଛନ୍ତି সেଠି କବାଡ଼ି ଖେଳୁଛନ୍ତି ବେ ସେ ଗାତେ ଯାଇଛି ସେ ଗାଧେତେ ଯାଇଛି ସିଏ ଧରିବ ଖାଲି ପ୍ରତ୍ୟେକ ବର୍ଷ ଡାକ କିନ୍ତୁ ବାବାକୁ ଡାକିଲେ ମୋର ଡାକ ଶୁଣନ୍ତି ଖାଲି ପୂଜା କରିବି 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 କରି ଆଜି 7-8 ବର୍ଷ ହେଇଗଲା ହେଲା ଦିଟା ଛୁଆ ସେଇଠି ପଡୁଛନ୍ତି 2 ମିନିଟ୍ କରିବି କାହାରି ଦେଖା ପାଇନି ଗାଧେଇ ନାହିଁ ଯାଇ ଖାଲୁ ଗାଧେଇ ଏଟା ଉଠି ଆଣି ରଖିଲି ମୁଁ ଡାଇରେକ୍ଟ ମୁଁ ଦେଖି ନେଇ କହିଲେ କହିଲେ ମୁଁ ଯାଇ ଯିଅ ତୁ ଦେଖି ନେଇ ଯା ଆଇছে ଦୋଳର ये तो बड़ा ଏଠି ଜାଗା ମୋ ଦାଦୁ ତାଙ୍କ ବାବା ଦଉଥାନ୍ତି ଚାଷ ଫାସ ଉଠାଣି ଯାଇ पोखरी ତ ଦେଖିବାର ତ ବର୍ତ୍ତମାନ ସବୁ କାମ ଚାଲିଛି ଭୋଗ ଫୋଗ ଲାଗିବ ଏ ଲାଗିଛି ସବୁ ଫଳମୂଳ ଛଡ଼ାଣିଆ ଚାଲିଛି ମୋ ଠାକୁରକୁ ଟିକେ ଭଲକି ଦେଖନ୍ତୁ ବାବା ଆମର ବଣ ମଝିରେ କି ବୋଇଛନ୍ତି हां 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 बड़े बुढ़ा कर दिला नहीं ବୁଢା ଏତକ ଉଠିଆ ସେଠି ରଖିଛି ଆମ କାକା ବସିଛନ୍ତି ମା ଗାଡ଼ି ସବୁ ଛଡ଼ାଛଡ଼ି କରୁଛନ୍ତି ଭୋଗ ରାଗ ଦିନାଙ୍କା ସେଠି ଠିଆ ହେଇଛନ୍ତି କାକା ସେଠି ସଫା କରୁଛନ୍ତି କାଢି ହେଲାନି ତାକୁ କାକା ସେଠି ସଫା କରୁଛନ୍ତି ସେଠି କ'ଣ ଛାଡ଼ୁଛୁ କ'ଣ କିସ ଇଏ ହେଉଛି ନି ତୋର ଦେଖ ଶଙ୍କର ଭଗବାନ କେଡ଼ା ଏ କୁସ୍ତି ନଡ଼ୁଛ ସେଠି ନା କିସ ନା ମାରପିଟ ଚାଲିଛି ନା କିସ ଚାଲିଛି ତୁମକା ହଁ ବାବା ତାକୁ ଠିଆ କରିଦିଅ ମାଙ୍କଡ଼କୁ ତିନିଟା ମାଙ୍କଡ଼କୁ ଠିଆ କରିଦିଅ ମାରପିଟ କରୁଛନ୍ତି ये तो कौन दुआ जियो ये हां ଆଚ୍ଛା ए सुगो वाला ସୁଗ ଇଏ ମୋ ମା ଜାଣେ ସବୁ ସୁଗ ଝିଅ ସବୁ ଜାଣେ तो बापा ଆ ପେଁପାଳି ଏ ହାଇଲାଇଟ୍ ବାଲା ପେଁପାଳି ଟିକେ ପୋଛି ଦେ ପିନ୍ଧିବ କା ଏ ଚାନ୍ଦିନୀ ଟିକେ ପିନ୍ଧିବ କା ଆ ବେନାପ ଟିକେ ହଁ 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 ପୋଛି ପୋଛି ହେଇଛି ଗୋଟେ ଆଉ ଜିନିଷ ଦେଖନ୍ତୁ ଆମର ପୂଜା ଆରମ୍ଭ ହେଲେ ଆପଣମାନଙ୍କୁ ଦେଖିବି ସଜ ଫଜ ସବୁ କରା ଚାଲିଛି ସବୁ ଭୋଗ ଫୋଗ କାଟା ଚାଲିଛି ତ ଚାଲ ଆଗେ ସଜଙ୍କା ସାରିଦେବା ନାଗି ପଡ଼ି ତାପରେ ପୂଜା ଷ୍ଟାର୍ଟ ହେଲେ ଦେଖିବ ଆଉ ଚାଲ ଆମର ଏଠି କମେଡ଼ିଆନ୍ ବସିକି କମେଡ଼ି କରୁଛନ୍ତି ହନୁର ମଝି ଇଏରେ କି ବସୁଛନ୍ତି ଦେଖିପାରୁଥିବେ ବଡ଼ ହନୁ ଆମର ମିର୍ଦ୍ଧା ହନୁ କୁଠିଆ ନମ୍ବର 1 1 ନମ୍ବର କୁଠିଆ 1 ନମ୍ବର କୁଠିଆ ଧଳା ସାର୍ଟ ପିନ୍ଧିକି ବଇଛନ୍ତି ଚାଲ ଭାଇ ଆସିନେ ଯାଇ ପୂଜା ପୂଜା ଷ୍ଟାର୍ଟ ହେବ ଦେଖାଯିବ ଚାଲନ୍ତୁ ଆପଣଙ୍କୁ ଦେଖେଇବି ମେନ୍ ଜିନିଷଟା ଆପଣମାନେ ଦେଖିପାରୁଥିବେ ଏଠି ୟାହାରି ଭିତରେ ତ ଆମର ସବୁ ଭଗବାନ ସବୁ ଅଛନ୍ତି ଆମର ଠାକୁରଙ୍କା ଅଛନ୍ତି ବଟ ଗଛଟା ପୁରା ବିରାଟ ଗୋଟେ କେତେ ବଡ଼ ବଟ ଗଛ ଦେଖିପାରୁଥିବେ ପୁରା ମାଡ଼ିକି ଚେର ଫେର ସବୁ ତାଙ୍କ ଉପରେ ଜାଙ୍କିକି ଅଛନ୍ତି ତ ବିଲ୍ ଫାଙ୍କା ରଖି ପୁରା ଇଏ କରାହେଇଛି ଧାନ କାଟା ଫାନ କାଟା ସରିଯାଉ ଦେନେ ତାକୁ ବାରକାଣି ହେବ ଠାକୁରକୁ ଆଉ ତ ସେତେବେଳେ ଆପଣମାନଙ୍କୁ ଦେଖେଇବି ବର୍ତ୍ତମାନ ଏଥୁକା ପୂଜା ଫୂଜା କରାହେଉଛି ସଂକ୍ରାନ୍ତିରେ ଆଜି ଆସିଛେ ତ ଚାଲନ୍ତୁ ଦେଖେଇବି ଆପଣମାନଙ୍କୁ ଭୋଗ ଫୋଗ ସବୁ କାଟାକୁଟି ସରିଯାଏ ତାପରେ ପୂଜା ବେଳେ ଆପଣଙ୍କୁ ଦେଖେଇବି ତ ଚାଲ मोर भाई पारी किस किसटा बना खाली धर्म नबाटा बड़ कथा उड़ा भल गुड़ा आ कोटिया छुआ देखियार ते माने छुआ मन का संगरो सेठी ए करिया नै कोटिया छुआ माने फुट काढो देन देख हां हां जुरी टिके हां जुरी टी हां बा हां हां खेलो दे ये होजने हमर कुठिया नंबर 1 कोटिया छुआ मन का पूरा पार्के देबे आउ माने ओसगोंदिया नंबर 1 हमर बड़ ओसगोंदिया घर भितरे देखो अच्छा अच्छा हेस उड़िलानी
ମୁଁ ବୋର୍ଡ କରୁଛି ମୁଁ ବୋର୍ଡ ସେ କଣ ଖବରନି ବୋର୍ଡ ଟିକେ ଛୋଡ଼ି ଦେ କର ଦେ ଛିଚୁଡ଼ି ଦଉଛି ହଁ କଟିଆ ଛୁଆ ପୁରା କଟିଆ ଛୁଆ ପଇସା କଟିଆ ଛୁଆ ଆମର କାହାର लो एकुशिया हाँ तांकर एकुशिया हवा काली की चलो ओम त्रिदल त्रिगुणाकारं त्रिनेत्रं च त्र्यायुधं द्विजन्मोपसंहारो एकबिल्वं समर्पणम् ओम नमः शिवाय नमो नमः ओम ध्याये नित्यं महेशं रजतगिरिनिभं कारो चन्द्रं वतंसं रत्नाकरपूजनं वरसो मृगवदा एते अस्तं प्रसानं समोराजमागमे ନା ମାଉସୀ ସେ ପିଣ୍ଡାରେ ଟିକେ ପାଣି ଢାଳି ଦବ ଟିକେ ଦେଇଦବ ପିଣ୍ଡାରେ ସେଠି ଟିକେ ଢାଳି ଦବ ପାତ୍ର କି ଏଇଠି ଦବ ପତ୍ର ଗୋଟେ ପୁରା ମାତ୍ର ଏଇ ବାର ଦେଇ ଗଙ୍ଗା ଯୋ ମୁନାନି ଦଶ ରୋଜ मैम अपने सुनो ये दियो फुल ए छोको जा बाताळे सर्वं रागिनी कदा सर्वं रुंगारो ये स्नान भयन्तु ते ओम नमः शिवाय ओम त्वागन्धर्वकरं त्वामूतदसमूराजो यमागम समूपं परमाजन्ते दोसोत्वाजो हेनजो ओम नमः शिवाय नमो नमः ओम ध्याये नित्यं महेशं रजतगिरिनिभं चारो चन्द्रं वतंसं रत्नाकरपूजनं ଖରାଟା ବି ପୁରା ଠିକ୍ ଜାଗାରେ ବି ପଡୁଛି କାଟନେ ବାରି କାଟିକି କେତେ ଦେଖିବା ସେ ଆଡ଼େ କାମ ସରୁ भगवते वासुदेवाय विष्णवे नारायण सर्वं मंगल ପ୍ରସାଦ କିଏ ଚଢ଼ିଆ ଖାଇକି ଚାକିରି ଖେଳିକି ଆଗ ଏଠି ବସିବ ଯିବ ଖାବ ନା ଚୁଡ଼ାଟା ଦେଇ ଦିଆଯାଇଥିଲି ନା ରଙ୍ଗାଳୁ ହଉଛି 60 ଟଙ୍କା ରସାଳୁ 60 ଟଙ୍କା
फाइनाली बाबा को पूजा सरीगला आम ए चलचु घर पाक छिड़ीबानी से तो छिड़ो छिड़ीबानी है बटुरा आगे नुए सीधे दिन में देख के रोइला मोर मोर हां तो जाता होता कि बांटा के पीछा पकड़ होगी ये धान काटा पड़ जाओ धान काट के लिए कार छूटा रही तो बसिया ए मोहरी रही थी स्वेटर भाई भाई चला तो सेठी काका छूटा किन चलीबू तापर गाड़ी चली चला गाड़ी भी होची गाड़ी भी होची चला चल ए जुड़दा आज्ञा जूता आनी नि से भाई दूर चला तो गाड़ी में चला जुड़ी स्वेटरटा गाड़ी चाबिटा अछि जों गुड़िया बोल जाओ तो फाइनली आमर सांग मैंने देखिए पूजा पूजा सरीगला बर्तमान भोग भोग तैयारी तो भोग खिया हम भोग खाई सारा पर समस्त घर को जी तो देखिए समस्त बस समस्त आसते देखु तो बर्तमान भोगटा खिया हम पूजा पूजी सरीगला घर को जीवा बर्तमान रोची मैंने आम काका से स्वीटा से रही सी जाऊँ ठाकुर दिया बेले आनते तो बर्तमान रोची भाई देखा नेक्स्ट वीडियो रे रोची जय जगन्नाथ भाई।